ܫܠܝܚܐ ܒܟܬܒܐ ܝܠܗ: ܠܐ ܗܘܐ ܚܘܒܘܟܘܢ ܥܠܕܝܢܐ، ܐܠܐ ܗܘܝܬܘܢ ܒܣܢܝܐ ܠܒܝܫܬ̈ܐ، ܒܬܒܥܝܐ ܠܛܒܬ̈ܐ. ܗܘܝܬܘܢ ܐܡܝܢܐܝܬ، ܝܥܢܝ ܗܡܫܐ ܒܨܠܘܬܐ. ܒܪܟܘܢ، ܠܐ ܠܝܛܝܬܘܢ، ܠܐ ܠܝܛܝܬܘܢ ܩܐ ܐܘܦ ܚܕ ܐܢܫܐ، ܒܪܘܟܐ ܒܚܫܝܬܘܢ. ܣܒܒ ܐܠܗܐ ܝܗܒܢ ܝܠܗ ܡܡܠܠܐ، ܗܡܙܡܢ، ܒܢܨܠܚ. ܐܝܡܢ ܨܠܘܝܐ ܝܘܚ، ܗܡܙܘܡܐ ܝܘܚ ܥܡ ܐܠܗܐ. ܐܝܡܢ ܨܠܘܝܐ ܝܘܚ ܨܠܘܬܐ، ܗܡܙܘܡܐ ܝܘܚ ܥܡ ܐܠܗܐ. ܐܝܡܢ ܒܩܪܝܐ ܝܘܚ ܒܟܬܒܐ ܩܕܝܫܐ ܕܐܘܢܓܠܝܘܢ، ܐܠܗܐ ܗܡܙܘܡܐ ܝܠܗ ܥܡܢ. ܐܝܡܢ ܒܟܬܒܐ ܒܩܪܝܐ ܝܘܚ، ܐܠܗܐ ܗܡܙܘܡܐ ܝܠܗ ܥܡܢ. ܫܡܥܚ ܠܗܘܢ ܗܡܙܡܢ̈ܗ، ܘܩܒܠܚ ܠܗܘܢ، ܘܥܒܕܚ ܠܗܘܢ. ܒܐܡܪܐ ܝܠܗ ܝܫܘܥ: ܛܘܒܐ ܠܡܟܝܟ̈ܐ، ܣܒܒ ܐܢܝ ܒܬ ܝܪܬܝ ܐܪܥܐ. ܛܘܒܐ ܠܡܪ̈ܚܡܢܐ، ܥܠܝܗܝ ܒܬ ܗܘܐ ܪ̈ܚܡܐ. ܛܘܒܐ ܠܕܐܢܝ ܕܕܟܝܐ ܝܢܐ ܒܠܒܝܗܝ، ܐܢܝ ܒܬ ܚܙܝ ܠܐܠܗܐ. ܗܘ ܕܝܠܗ ܠܒܗ ܨܦܝܐ، ܕܟܝܐ، ܗܘ ܡܨܝ ܚܙܐ ܠܐܠܗܐ. ܛܘܒܐ ܠܥܒܕܢ̈ܐ ܕܫܠܡܐ، ܠܐܘܢ ܕܐܠܗܐ ܒܬ ܦܝܫܝ ܩܪܝܐ. ܡܢܕܪܫ ܒܐܡܪܐ ܝܠܗ: ܗܕܟܐ ܒܗܪܐ ܒܗܪܘܟܘܢ ܩܐ ܒܢܝ̈ܢܫܐ، ܚܙܝ ܦܘܠܚܢܘܟܘܢ ܛܒ̈ܐ، ܫܒܚܝ ܠܒܒܘܟܘܢ ܕܒܫܡܝܐ. ܒܐܡܪܐ ܝܠܗ ܝܫܘܥ: ܐܢ ܡܚܘܒܝ ܝܬܘܢ، ܦܘܩܕܢ̈ܝ ܢܛܘܪܘܢ. ܐܝܢܐ ܗܘ ܕܠܐ ܡܚܒ ܠܝ، ܡܫܝܚܐ ܒܐܡܪܐ ܝܠܗ، ܗܘ ܕܠܐ ܡܚܒ ܠܝ، ܗܡܙܡܢ̈ܝ ܠܐ ܢܛܪ. ܐܗܐ ܗܡܙܡܢ ܕܒܫܡܥܐ ܝܬܘܢ ܠܐ ܝܠܗ ܕܝܝ، ܡܫܝܚܐ ܒܐܡܪܐ ܝܠܗ، ܐܠܐ ܕܒܒܐ ܫܘܕܪ ܠܗ. ܐܢ ܠܐ ܩܪܚ، ܠܐ ܫܡܥܚ ܓܘ ܥܕܬܐ ܗܡܙܡܢ̈ܐ ܕܐܠܗܐ، ܦܝܫܐ ܝܢܐ ܗܘܡܙܡܐ ܒܦܘܡܐ ܩܕܝܫܐ ܕܝܫܘܥ ܡܫܝܚܐ، ܕܐܟܝ ܒܬ ܡܚܒܚ ܠܗ؟ ܐܢ ܗܡܙܡܢ̈ܗ ܠܐ ܫܡܥܚ ܠܗܘܢ، ܕܐܟܝ ܒܬ ܡܚܒܚ ܠܗ؟ ܚܘܒܐ ܕܟܝܐ ܟܐ ܐܬܐ ܡܢ ܚܙܝܬܐ ܘܫܡܥܬܐ. ܡܢܕܪܫ ܒܐܡܪܐ ܝܠܗ ܝܫܘܥ: ܐܢ ܦܘܩܕܢ̈ܝ ܢܛܪܝܬܘܢ، ܐܪܩܠܝܬܘܢ ܒܚܘܒܐ ܕܝܝ. ܐܗܐ ܝܠܗ ܦܘܩܕܢܝ ܩܬܘܟܘܢ، ܡܚܒܝܬܘܢ ܚܕ ܠܗܘ ܐܚܪܢܐ، ܕܐܟܝ ܕܐܢܐ ܩܡ ܡܚܒܢܘܟܘܢ. ܒܫܡܥܐ ܝܬܘܢ، ܚܘܒܘܟܘܢ ܗܘܐ ܕܟܝܐ ܘܫܪܝܪܐ، ܝܥܢܝ تمييز.